ཕུན་ཚོགས་དགེ་ལེགས་བྱེ་བ་བསྐྲུན་པའི་སྐུ། མཐའ་ཡས་འགྲོ་བའི་རེ་བ་སྐོང་བའི་གསུང་། མ་ལུས་ཤེས་བྱ་ཇི་བཞིན་གཟིགས་པའི་ཐུགས། ཤཱཀྱའི་གཙོ་བོ་དེ་ལ་མགོས་ཕྱག་འཚལ། འཇམ་མགོན་ཁྱོད་ལ་གསོལ་བ་བཏབ་པའི་མཐུས། ཚོགས་གཉིས་རྣམ་པར་དག་པའི་གྲུ་གཟིངས་ཀྱིས། འགྲོ་རྣམས་སྲིད་པའི་མཚོ་ལས་སྒྲོལ་བ་ལ། བདག་སོགས་མཁས་བཞིན་གྱུར་ཅིག་འཇམ་པའི་དབྱངས། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ང་དང་སློབ་ཚན་པོ་ཨེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་བཤེས་པའི་སྤྲིངས་ཡིག་ཤོ་ལོ་ཀ་82པའོ་ཞུ་ཅེས་ཨིན། སོང་པ་སང་ན་མདང་81པའི་ནང་ཨེ་ནེ་ག་ཉེ་འཁོར་བའི་དེ་ནེ་དམྱལ་བའི་སྡུག་བསྔལ་ལི་སྐོར་ལ་གསུངས་ཨིན་ཅིག་དང་ཡོངས། སོང་པ་སང་ན་ད་དེ་རིང་ང་དང་དེ་ནེ་ཤོ་ལོ་ཀ་82པའི་ནང་ཁེ་ཏེ་ནང་ཨེ་ནེ་ག་ཡང་དེ་ནེ་ག་ང་དང་ཉེ་འཁོར་བ་དང་ཉི་ཚེ་བའི་དམྱལ་བའི་སྐོར་ལ་ཨེ་ནེ་ག་མདོར་བསྡུ་ན་ང་དང་ཨེ་ནེ་ངན་སོང་གི་རྟེན་ལ་སྡུག་བསྔལ་དེ་ནེ་མྱོང་ཚུལ་ལི་སྐོར་ལ་གསུངས་ཨིན་ཅིག་དང་ཡོངས་ཏེ་ཨིན་ནོག། སོང་པ་སང་ན་ད་དེ་རིང་ངི་ང་དང་རྩ་བའི་ནང་ཁེ་ཏེ་ནང་ཁ་ཅིག་ཧ་ལེ་ཁ་ཅིག་བདག་མེད་འབར་བའི་ཚོགས་སུ་ནི། རྒྱུན་མི་འཆད་པར་རབ་སྲེག་ཁ་ཡང་བགྲད། ཁ་ཅིག་ལྕགས་ལ་བཅས་པའི་ཟངས་ཆེན་དུ། སྤྱི་གཙུག་འབྲས་ཀྱི་ཅུང་འབེན་བཞིན་དུ་འཚེད། གསུངས་ཏེ་འདུག་ཧ་ལེ། འོ་སོང་པ་སང་ན་ད་དེ་ནང་ཁེ་ཏེ་ནང་ང་དང་ཅི་གསུངས་ཏེ་ནོག་ཟེར་ན་ཧ་ལེ་དེ་ནེ་ཁ་ཅིག་བདག་མེད་འབར་བའི་ཚོགས་སུ་ནི། རྒྱུན་མི་འཆད་པར་རབ་སྲེག་ཁ་ཡང་བགྲད་ཟེར་ཏེ་ཧ་ལེ། ད་སོང་པ་སང་ན་དེ་ནེ་ག་སེམས་ཅན་དེ་ནེ་དམྱལ་བའི་ནང་སྐྱེ་མཁན་ཁ་ཅིག་ཧ་ལེ་མདོར་བསྡུ་ན་སེམས་ཅན་ཨེ་ནེ་དམྱལ་བའི་དེ་ནེ་ག་འཁོར་དམྱལ་བའི་ནང་སྐྱེས་ཏེ་ཡོད་མཁན་ཁ་ཅིག་དེ་ནེ་སྡུག་བསྔལ་མྱོང་སྟངས་པོ་ག་ཟུག་ཞིག་ཨིན་ནོག་ཟེར་ན། དེ་ནའང་དེ་ནེ་ཚ་བ་ཧ་ལེ་ག་ཁེ་ཏེ་ན་ཚ་བའི་དམྱལ་བའི་ནང་སྐྱེ་མཁན་ནི་ཚ་དམྱལ་ལི་ནང་སྐྱེ་མཁན་ནི་དེ་ནེ་སེམས་ཅན་ཨེ་ནེ་ཁ་ཅིག་ཨེ་ནེ་ག་སྡུག་བསྔལ་ག་ཟུག་ཞིག་མྱོང་དགོས་ས་ནོག་ཟེར་ན། ག་ནེ་ག་ཁེ་ཏེ་ན་ཨེ་ནེ་ག་དག་ས་ང་དང་འདི་ན་དེའོ་གསུངས་ཏེ་འདུག་ཧ་ལེ། ཨེ་ནེ་ཁ་ཅིག་བདག་མེད་འབར་བའི་ཚོགས་སུ་ནི་ཟེར་མཁན་པོ་ཅིག་བདག་མེད་འབར་བ་ཟེར་ན་ང་དང་ཧ་ལེ་མེ་ག་ཁེ་ཏེ་ན་ད་མདོར་བསྡུ་ན་ང་དང་ག་ཟུག་ཨིན་ན་ག་ཟུག་མེ་དེ་ནེ་འབར་བའི་ཚོགས་སུ་ཟེར་ཏེ་ནོག། མེ་འབར་བའི་ནང་དུ་ཟེར་ཏེ་ནོག། མེ་འབར་བ་ཟེར་ན་ད་ང་དང་ཟེར་ན་མེ་རུག་ཟེར་ཅེས་མེད་ན་ལེ། མེ་ཆ་ངན་ཆུང་ངུན་མང་པོ་སྤུངས་ཏེ་འོ་དེ་ནེ་མེ་རུག་མང་པོ་སྤུངས་ཏེ་འོ་དེ་ན་ད་ང་དང་འཕངས་བཏང་མཁན་པོ་ཅིག། དཔེར་ན་ང་དང་མེ་མང་པོ་བཏང་སྟེ་སོལ་བ་ཙོགས་མང་པོ་ཡོད་འོ་དེ་ན་ང་དང་དེ་ནེ་ད་ཤ་དང་ཅི་དོང་འཕངས་བཏང་ཅེས་མེད་ན། འོ་ད་ང་དང་ཅི་དོང་འཕངས་ཙ་ན་ཁོ་མེ་རུག་གི་དཀྱིལ་ལ་འཕངས་བཏང་པ་སང་ན་འོ་དེ་ན་དེ་ནེ་ང་དང་ཨེ་ནེ་གཟུགས་པོ་བཙོ་མཁན་ནང་ཙོགས་ལ་ཟེར་ཏེ་ནོག། ཧ་དེ་ག་དམྱལ་བའི་དམྱལ་སྲུང་རྣམས་ཀྱིས་དེ་ནེ་ག་བདག་མེད་པའི་ཨེ་ནེ་ག་བདག་མེད་འབར་བའི་ཨེ་ནེ་ཚོགས་སུ་འོ་དེ་ན་འཕངས་ཏེ་འོ་དེ་ན་རྒྱུན་མི་འཆད་པ་ཡང་མེད་ན་ཡུན་རིང་པོ་བར་དུ་ཨེ་ནེ་ང་དང་སྲེག་ག་ནོག་གསུངས་ཏེ་ནོག་ཧ་ལེ། བསྲེགས་ཤིང་འོ་དེ་ནེ་རབ་ཏུ་ཨེ་ནེ་སྲེགས་ནས་ཨེ་ནེ་སོང་པ་སང་ན་ད་ཅི་གསུངས་འདུག་ཟེར་ན་བདག་མེད་འབར་བའི་ཚོགས་སུ་ནི། རྒྱུན་མི་འཆད་པ་རབ་སྲེག་ཟེར་མཁན་པོ་ཅིག། འོ་ད་ང་དང་པ་དུས་ཚོད་རྒྱུན་རིང་པོ་ཨེ་ནེ་མེ་འབར་བའི་ཚོགས་སུ་ཨེ་ནེ་ཕི་ལོག་ག་བིང་མ་བཅུག་ག་ཨེ་ནེ་དམྱལ་བའི་དམྱལ་སྲུང་རྣམས་ཀྱིས་དེ་ནང་ཡང་ལྷོག་སེ་བཏང་ཅིག། ཨེ་ནེ་ག་ཨ་བོ་མ་ལག་ལྷོག་ག་ཅིག། ཨི་བོ་མ་ལག་ལྷོག་ག་ཅིག། ཨེ་ནེ་དེ་ནང་ཨེ་ནེ་སྲེག་ག་འདུག་མཁན་པོ་ཅིག། ད་ང་དང་ཅི་བྱེད་ཀྱག་ཟེར་ན་ཁ་ཡང་བགྲད་ཟེར་མཁན་པོ་ཅིག། ད་ང་དང་རང་ང་ཨེ་ནེ་མེ་དཀྱིལ་ལ་འཕངས་ཏེ་ད་གཟུགས་པོ་ཚ་སྟེ་དེ་ནེ་ག་མེ་ཚོགས་སི་ནང་ཧ་ལེ་མདོར་བསྡུ་ན་མེ་རུག་གི་དཀྱིལ་ལ་འཕངས་ཏེ་སོང་པ་སང་ན་དེ་ནེ་ང་དང་ཁ་ཏྲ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 ་ཅོ་ཅེས་ཤིག་མེད་ནི་མ་ན་ཅང་ཅོ་ཅེས་ཤིག་ཡང་མེད་ན་ཨེ་ནེ་མགུ་ལ་ཉན་ན་མེད་ཀྱག། ད་ཡང་མེད་ན་ནི་པ་ད་སྡུག་བསྔལ་གྱི་ཡག་མདོར་བསྡུ་ན་མ་ན་ད་ཀུ་ཅོའང་བཏང་མ་ཉན་ན་འོ་ད་ཅང་ཟེར་མ་ཉན་ན་ཅང་ཅོ་མ་ཉན་ན་རང་ཡང་ཁ་ཏྲ་ཏྲ་ཅོ་འདུག་ཅེས་ཤིག་མེད་ནི་ཅང་ཉན་ན་མི་ནུག་ཟེར་ཏེ་ནོག། ཁ་ཅིག་བདག་མེད་འབར་བ་ཟེར་ན། མེ་རུག་གི་དཀྱིལ་ལ་ཟེར་ཏེ་ནོག་ཧ་ལེ། མདོར་བསྡུ་ན་མེ་རུག་མེ་མང་པོ་ཚོགས་ཏེ་མེ་མང་པོ་སྤུངས་ཏེ་འོ་དེ་ན་འོ་དེ་དཀྱིལ་ལ་ཨེ་ནེ་འབར་བའི་ཚོགས་སུ་ཟེར་མཁན་པོ་འོ་དེ་མང་པོ་ཡོད་སའི་ནང་ཚོགས་ཟེར་ན་མང་པོ་མང་པོ་ཡོད་སའི་ནང་ང་དང་འོ་དེ་དཀྱིལ་ལ་འཕངས་ཏེ་དེ་ཡང་དེ་ནེ་ག་ཡམ་དོན་ལ་མ་ལག་ལྷོག་ག་ཅིག། དམྱལ་སྲུང་རྣམས་ཀྱིས་ཨེ་ནེ་འོ་དེ་དཀྱིལ་ལ་ཨ་བོ་མ་ལག་ལྷོག་ཨི་བོ་མ་ལག་ལྷོག་ག་ཅིག། འོ་དེ་ན་ང་དང་དེ་ནེ་ཚ་བའི་སྡུག་བསྔལ་མྱོང་ཙ་ན་ད་ང་དང་ཅང་ཅོ་མ་ཉན་ན་ཨེ་ནེ་རང་ཁ་ཏྲ་ཏྲ་ཏྲ་ཅོ་འདུག་ཅེས་ཤིག་མེད་ནི་ཡང་ཅང་ཉན་ན་མི་ནུག། སོང་པ་སང་ན་འོ་ཟུག་གི་སྡུག་བསྔལ་མང་པོ་ཞིག་ཡང་མྱོང་དགོས་ས་ནོག་ཟེར་ཏེ་གསུངས་ཏེ་ནོག་ཧ་ལེ། ད་ཁ་ཅིག་ལྕགས་ལ་བཅས་པའི་ཟངས་ཆེན་དུ། ད་དེ་ན་ཡང་འོ་ཟུག་ཁ་ཅིག་སེམས་ཅན་དམྱལ་བའི་ནང་སྡུག་བསྔལ་མྱོང་མཁན་ཁ་ཅིག་ནི་ག་ང་དང་ལྕགས་དང་ཟངས་དང་ཁྲོ་ཅི་དོང་ཨ་ཅོས་ཏེ་ཡོད་མཁན་ནི་ཨེ་ནེ་ཟངས་བུ་ཆེན་མོའི་ནང་དུ། ཧ་ལེ་དེ་ནེ་ཟངས་བུ་ཆེན་མོའི་ནང་དུ་ཨེ་ནེ་ག་དེ་ནང་ཁྲོའི་ཆུ་ཁོལ་མ་སྐོལ་ཏེ་ཡང་འོ་དེ་ནང་ང་དང་སྲེག་ག་ཀྱག། འོ་དེ་ནང་ང་དང་བཙོ་འ་ནོག་གསུངས་ཏེ་ནོག། དེའང་བཙོ་ལུགས་བཙོ་སྟངས་པོ་ག་ཟུག་ཞིག་བཙོ་འ་ནོག་ཟེར་ན། ང་དང་སྤྱི་གཙུག་ ཧ་ལེ་སྤྱི་གཙུག་འབྲས་ཀྱི་ཅུང་བན་བཞིན་དུ་ཚེ་ཟེར་ཏེ་བ་ལེ། ཨེ་ནི་ང་ཏང་སྤྱི་གཙུག་ཟེར་ན་ང་ཏང་མགོའི་སྤྱི་གཙུག་ཟེར་ཏེ་ནོག་པ། འོ་སོང་པ་སང་ན་འོ་དེ་ན་ཨེ་ནི་ག་ང་ཏང་མགོ་ཐུར་ལ་བཏང་སྟེ་རྐང་པ་ནམ་མ་ལྷངས་ཏེ་ཨེ་ནི་འོ་དེ་ག་ཁེ་ཏེ་ན་འོ་དེ་དེ་ནི་ག་ལྕགས་སི་དེ་ནི་ཟངས་བུ་ཆེན་མོའི་ནང་ཨེ་ནི་ཁྲོ་ཆུ་ཁོལ་མའི་ནང་ང་ཏང་བཙོ་འ་ནོག་ཟེར་དང་། དཔེར་ན་ག་ཟུག་གི་བཙོ་འ་ནོག་ཟེར་ན་པོ་ཅིག་འབྲས་ཀྱི་ཅུང་བན་བཞིན་དུ་ཚེ་ཟེར་ཏོ། འབྲས་ཀྱི་ཅུང་བན་བཞིན་དུ་ཚེ་ཟེར་ན་པོ་ཅིག་ག་ང་ཏང་འབྲས་སི་ཕེ་ཡ་ཅོ་ཀ་ནི། དཔེར་ན་ང་ཏང་འབྲས་ཟིན་ནང་འདྲ་ད་ང་ཏང་ནས་ལ་ཅོ་ང་ན་ང་ཏང་ཕེ་རུས་ཏེ། ཧ་ལེ་ཕེ་རུས་ཏེ་རིལ་རིལ་ཅོས་ཏེ་ན་ཨེ་ནི་ང་ཏང་ཆུ་ཁོལ་མའི་ནང་ཕང་ཙ་ན། བར་བར་ལ་ཆུའི་མཐིལ་ལ་ཆ་ནོག། བར་བར་ལ་ཆུའི་ལྟག་ག་ཡོངས་ཏེ་འོ་ཆུ་ཁོལ་ཨིན་ཁོལ་ཨིན་ཁོལ་ཨིན་ཅོ་ཨན་པོ་ཅིག་ད་དེ་ནས་ན་ཁག་ཅིག་ག་མ་འདུག་ག། གར་ས་ག་ལ་འགྲུལ་ཨིན་ཅིག་ཨེ་ནི་ག་ཡོག་ག་ཆེན་ཅིག་ལྟག་ག་བིང་ཨིན་ཅིག་ཡམ་དོན་ལ་ཆེན་ཅིག་འདུག་ག་མིན་བ། དཔེར་ན་ང་ཏང་ག་ཕེ་ཞིག་ག་ཨེ་ནི་པག་ཟན་རུས་ཏེ་ཚུང་ཙེག་ཅོས་ཏེ་ན་ཆུ་ཁོལ་མའི་ནང་ཕངས་བཏང་ཨན་པོ་ཅིག། འོ་དེ་ནང་ཙོགས་ལ་ཨེ་ནི་ག་ང་ཏང་ཨེ་ནི་ཟངས་ཀྱི་དེ་ནི་ཁྲོ་ཀ་ཟ་ཆུའི་ནང་ཟངས་བུ་ཆེན་མོའི་ནང་དུ་འོ་ལྕགས་ཀྱི་དེ་ནི་ཟངས་བུ་ཆེན་མོའི་ནང་དུ་ཨེ་ནི་འོ་དེ་ཆུའི་ནང་འབྲས་སི་ཨེ་ནི་པག་ཟན་རིལ་ཏེ་རིལ་རིལ་ཅོས་ཏེ་ཕང་ཁན་བཙོ་བ་ནང་ཙོགས་ལ་འོ་ང་ཏང་འོ་ད་བཙོ་བ་ནོག་གསུངས་ཏེ་ནོག། ད་སོང་པ་སང་ན་འོ་དེ་ཀ་ན་དམྱལ་བའི་སྡུག་བསྔལ་པོ་གསུངས་ཏེ་ནོག། སོང་པ་སང་ན་ད་འོ་ན་དམྱལ་བའི་སྡུག་བསྔལ་ཨི་ཟུག་མང་པོ་ཞིག་ཨེ་ནི་ག་དེ་ཟུག་ཡོད་ཀྱག་ག་ཟེར་ན་པོ་ཅིག་100%ཡོད་དེ་ནོག། ད་ཡོད་དེ་སྟིང་ན་ད་དེའོ་ང་ཏང་ཡོད་ཁན་པོ་ང་ཏང་ཧ་གོ་གོ་ཤེས། ད་འོ་ན་དེ་སེམས་ཅན་ངུན་དེ་ན་འོ་ན་ག་ཟུག་གི་སྐྱེས་བཏང་སྤེ་ན་ཨི་ཟུག་མ་ན་ཁོ་ལས་ངན་པ་ཞིག་དང་ལས་བཙོག་པོ་ཞིག་ཅི་བསགས་ཏེ་ཡོད་དེ་བསམ་མ་པོ་ཅིག། འོ་ད་དག་ས་ང་ཏང་འདུག་འདུག་པའི་ཀ་མི་གཞན་ལ། འོ་ད་ང་ཏང་ག་ང་ཏང་མང་པོ་ཞིག་ལྟོས་ནོག་པ་ལེ། ང་རང་ཆ་ན་འགྲིག། ང་རང་ཟེར་ན་པོ་ཅིག་གཞན་འཁྱགས་ན་ཡང་འཁྱགས་ཤུག། ཧ་ལེ། འོ་གཞན་དེ་ནས་ག་ཚད་པ་ཡོངས་ཏེ་ཚ་བའི་སྡུག་བསྔལ་གྱི་མེ་ཡ་སྲེག་ན་སྲེག་བཅུག། ང་དང་ང་ཞ་བྱུང་ན་འགྲིག་ཟེར་ཁན་ནི་བསམ་བློ་དེ་ན་གཅིག་པའི་ནང་མགོ་འཐོམས་ཏེ། འོ་ད་གཞན་ལ་ང་ཏང་གྲང་བའི་སྡུག་བསྔལ་བཏང་ན་ང་ཏང་གྲང་དམྱལ་ལི་ནང་སྐྱེ་ཅེས་སི་ལས་བསགས་ཀྱག། གཞན་ལ་ཚ་བའི་སྡུག་བསྔལ་བཏང་ན་ང་ཏང་ཚ་བའི་སྡུག་བསྔལ་དམྱལ་བའི་ནང་སྐྱེ་ཅེས་སི་ལས་བསགས་ཀྱག། གཞན་ལ་གྲོད་པ་ལྟོགས་བཅུག་ན་ང་ཏང་ཡི་དྭགས་ནང་སྐྱེ་ཅེས་སི་ལས་བསགས་ཀྱག། འོ་གཞན་ལ་དེ་ནས་ག་ང་ཏང་ས་ལ་རྨོངས་བཅུག་ན་འཐོམས་བཅུག་ན་མགོ་སྐོར་བཏང་ན་ང་ཏང་དུད་འགྲོའི་ནང་སྐྱེ་ཅེས་སི་ལས་བསགས་ཀྱག། སོང་པ་སང་ན་ད་ང་ཏང་ཉི་མ་རེ་རེ་ནང་རེ་རེ་ལས་བསགས་ཨན་པོ་ཅིག། ད་དག་ས་འདི་ཀ་དེ་དམྱལ་བའི་སྡུག་བསྔལ་ནང་དེ་དམྱལ་བ་ཉི་ཚེ་བ་དང་ཉེ་འཁོར་བའི་སྡུག་བསྔལ་ངུན་ཡང་དམྱལ་བའི་སྡུག་བསྔལ་ངུན་ལ་སང་ལྟས་ཏེ་ད་ཙ་པིག་ཡང་རེ་ཨིན་ནོག། ཨིན་ནས་ཀྱང་ད་དེ་ཚང་མ་ང་ཏང་ཧ་གོ་དགོས་ཏེ་ཧ་གོ་སྟེ་ཡོད་དགོས་ཤེས་པོ་ཁེ་ཏེ་ན་ཁག་ཅན་ཨིན་ནོག་ལེ། འོ་ད་ང་ཏང་དག་ས་སྣང་མེད་ལ་འདུག་སྟེ་ང་ཏང་དག་ས་དོན་མེད་ལ་འདུག་སྟེ་ཨེ་ནི་ག་ང་ཏང་རང་ནང་རང་ཉི་མ་རེ་རེ་ནང་རང་ནང་རང་ཅི་ཅོ་རུག། ཧ་ལེ་རང་ནང་རང་ཅི་བསམ་འདུག། འོ་རང་གི་ལུས་ངག་ཡིད་གསུམ་པོ་གང་བོ་ཞིག་ག་བཀོལ་འདུག་དེ་བསམ་མཁན་འོ་དེ་ངུན་ལ་ཛ་སང་བརྟག་དཔྱད་མ་ཅོ་བ། འོ་ངའི་ནང་གི་དོན་དག་ཅིག་སྒྲུབ་ན་འགྲིག། ངའི་ཕྲུ་གུ་ངུན་ནི་དོན་དག་ཅིག་སྒྲུབ་ན་འགྲིག། འོ་ངའི་དེ་ནས་གཉེན་དྲུང་ངུན་ནི་དོན་དག་ཅིག་སྒྲུབ་ན་འགྲིག་ཟེར་མཁན་པོ་ང་ཏང་ཁེ་ཏེ་ན་ཉེ་རིང་ཆགས་སྡང་མང་པོ་ཡོད། འོ་འདོད་ཆགས་ཞེ་སྡང་མང་པོ་ཡོད་པ་སང་ན་དེའི་དབང་གིས་ལས་ངན་པ་དང་སྡིག་པ་མི་དགེ་བ་སྣ་ཚོགས་པ་ཞིག་ཞག་མ་རེ་རེ་ནང་རེ་རེ་ཆུ་ཚོད་རེ་རེ་ནང་རེ་རེ་བསགས་ཀྱིན་ཆ་རུག་པ་ལེ། སོང་པ་སང་ན་ད་དམྱལ་བ་འོ་དེ་ཡི་དྭགས་འོ་དེ་ངུན་ནི་སྡུག་བསྔལ་མཐོང་ངན་པོ་ཅིག་ད་ང་ཏང་ཅི་ཡ་འཛེམ་དགོས་ཏེ་ནོག་ཟེར་ན་ད་སྡིག་པ་མི་དགེ་བའི་ལས་བསགས་ཅེས་ལ་འཛེམ་དགོས་ཏེ་ནོག། དེ་ཡག་ངས་ཨེ་ནི་སྔན་ལའང་ཞུས་པིན། ང་ཏང་གི་ཚང་མ་ཁེ་ཏེ་ན་བདེན་པ་ཚེ་འདི་ཀ་ནི་སྐྱེ་བ་སྔན་མའི་ང་ཏང་ལས་དང་བག་ཆགས་བཟང་པོའི་དབང་གིས་ཨེ་ནི་བདེན་པ་ག་ནང་པ་སངས་རྒྱས་པའི་ཡུལ་ཅིག་ག་སྐྱེས། ཨེ་ནི་དམ་པའི་ཆོས་དང་འཕྲད། ཨེ་ནི་ག་རང་ང་ལམ་སྟོན་མཛད་མཁན་ནི་དགེ་བའི་བཤེས་གཉེན་བླ་མ་རིན་པོ་ཆེ་མང་པོ་ཞིག་དང་མཇལ། འོ་དེ་ནས་ཡམ་དོན་ན་ཡོད་མཁན་ནི་རང་གཉེན་དྲུང་པོ་དང་ཁྱིམ་མཚེས་ཚང་མ་ཡང་ཆོས་ལ་སྐུལ་མ་ཅོ་མཁན་ཨི་ཟུག་ཡོད་ཅེས་པོ་ཁེ་ཏེ་ན་བདེན་པའི་འདི་འདྲ་རྙེད་པ་ད་རེས་ཙམ་ཞིག་ཡིན་ཟེར་མཁན་ནི་ང་ཏང་འཇམ་མགོན་བླ་མ་ཙོང་ཁ་པ་ཆེན་པོ་གསུངས་སེ་འདུག་ག་ལེ། འོ་ད་བདེན་ན་རང་ཨིན་ནོག། འདི་འདྲ་རྙེད་པ་ད་རེས་ཙམ་ཞིག་རང་ཨིན་ནོག། བདེན་པ་ཨི་ཟུག་ལུས་རྟེན་བཟང་པོ་ཞིག་དང་ཨི་ཟུག་ཕུན་སུམ་ཚོགས་པ་ཞིག་ང་ཏང་ཡང་ཡང་ཐོབ་ཅེས་སི་གོ་སྐབས་ཡོད་ཀྱག་ག་ཟེར་ན་མ་དཀགས་པོ་ནོག་ལེ། བདེན་པའི་དཀགས་པོ་ནོག། ཅི་ཟེར་ན་དེ་ལ་རྒྱུ་མང་པོ་བསགས་དགོས་ཟེར་ཀྱག། ཚོགས་བསོད་ནམས་མང་པོ་བསགས་དགོས་ཟེར་ཀྱག། འོ་སོང་པ་སང་ན་ད་ང་ཏང་སྟོད་རྒྱུད་ནས་ཞུ་ཅེས་མེད་ན་བློ་ཆོས་སུ་ཆོས་ལམ་དུ་ལམ་ལ་ཨེ་ནི་བར་ཆད་མེད་པར་བྱིན་གྱིས་བརླབ་ཏུ་གསོལ་ཟེར་མཁན་པོ། འོ་ད་ང་ཏང་བློ་དག་ས་ང་ཏང་སྡིག་པ་མི་དགེ་བ་ལས་མང་པོ་བསགས་ཅེས་པོ་ཁེ་ཏེ་ན་ང་ཏང་བསམ་བློ་ཁེ་ཏེ་ན་ཆོས་ལ་མ་ཆ་བསམ་བློ་ཁེ་ཏེ་ན་ཉོན་མོངས་པའི་གར་ས་ག་ལ་ཁྲིད་དིན་ཁྱེར་པ་སང་ན་འོ་དེ་ཀ་ན་ང་ཏང་ལས་ངན་སྡིག་སྒྲིབ་མང་པོ་ཞིག་བསགས་ཨན་ཆེད་ཀྱག། གསུངས་པ་སང་ན་ད་བདེན་པའི་ང་ཏང་ཚང་མ་ཧ་ལེ་འོ་རང་ནང་རང་ང་བརྟག་དཔྱད་མི་ཡ་མ་ན་བརྟག་དཔྱད་མ་ཅོ་རང་ནང་རང་ཧ་ལེ་རང་ནང་རང་ང་བརྟག་དཔྱད་ཅོས་ཏེ་རང་ངི་ཆོས་པོ་ག་ཟུག་ཞིག་འགྲུལ་འདུག་རང་ངི་བསམ་བློ་བཏང་བཟོ་འདུག་བཟོ་ག་ཟུག་ཞིག་འདུག་རང་ལམ་ག་ཟུག་ཞིག་གི་ནང་འགྲུལ་འདུག་ཟེར་མཁན་པོ་ང་ཏང་དཔེ་ཆ་ངོ་ནས་ནང་རང་བློ་རང་ལ་ལྐོག་ཏུ་མ་གྱུར་ར་ནོག་ཟེར་མཁན་ནི་ཚིག་ཞིག་གསུངས་སེ་འདུག་པ། འོ་དོ་མ་རྩ་ཅན་ནི་ནོག་བདེན་པའི་ནོག་རང་བློ་རང་ལ་ལྐོག་ཏུ་མ་གྱུར་ར་ནོག་ཟེར་མཁན་པོ་ཅིག་ཧ་ལེ་རང་ངི་ཅི་ཅོ་མཁན་པོ་རང་ངི་ཧ་གོ་ཡེ་ཟེར་ཏེ་ནོག་པ། སོང་པ་སང་ན་འོ་དེ་ཀ་ན་ང་ཏང་བདེན་པའི་རང་ཨེ་ནེ་ག་ཁག་ཅན་ཆེད་ཀྱག་ད་བདེན་པའི་ཁག་ཅན་ཆེད་ཀྱག་སོང་པ་སང་ན་འོ་ད་ང་ཏང་ཉི་མ་རེ་རེ་ནང་རེ་རེ་ནང་རང་ངི་དེ་ཡ་སྔན་ལ་ཞུ་མཁན་ནང་ཙོགས་ལ་ཁ་འདོན་དགེ་སྦྱོར་བོའང་མཛད། འོ་དེ་ནས་ཆོས་ཀྱི་སློབ་སྦྱོང་བོའང་ཉི་མ་རེ་རེ་ནང་ཆག་མ་བཅུག་ག་མཛད། ཨེ་ནེ་དེ་དཀར་པོ་དགེ་བ་བཅུ་དང་ནག་པོ་མི་དགེ་བ་བཅུ་སྤང་བླང་ལ་ཡང་ཉི་མ་རེ་རེ་ནང་རེ་རེ་རང་ནང་རང་བསམ་བློ་བཏང་སྟེ་བདེན་པ། ཨེ་ནེ་མཉམ་པོ་མཉམ་པོ་རང་ངི་ཕྲུ་གུ་ཚ་བོ་ཚ་མོ་ནོ་ནོ་ནོ་མོ་ལེ་གུན་ལ་ཡང་འོ་དེ་ལམ་པའི་ཀ་ན་འགྲུལ་ཅེས་སི་ཐབས་ལམ་བོ་ལ་བརྩོན་ན་མཛད་ཅེས་སོ་མ་ཁག་ཅན་ཡིན་ནོག་ལེ། འོ་སོང་པ་སང་ན་ད་དེ་ཀ་ན་ཨེ་ནེ་ང་ཏང་བདེན་པའི་རང་ཧ་ལེ་ག་ཨེ་ནེ་བདེན་པ་འོ་ཟུག་རིག་ཅོ་ཉན་ན་ཨེ་ནེ་ང་ཏང་ད་ཚེ་འདི་མི་ཚེ་འདི་མི་ལུས་རིན་པོ་ཆེ་ཐོབ་ན་ཐོབ་གོ་ཆོད་པེག་དང་མི་ཚེ་འདི་དམ་པའི་ཆོས་ནང་འཕྲད་ན་འཕྲད་གོ་ཆོད་པ་ནོག་ལེ། འོ་ད་ང་ཏང་མང་པོ་ཞིག་གིས་ལྟོས་བསམ་ཐིག་འདུག་ཨ། འོ་ད་དག་ས་ད་ཅི་ཅོ་དག་ས་ད་དེ་ཞིང་ཁང་པའི་ལས་དང་དེ་སོང་ན་རྒས་ཏེ་ན་ང་ཆོས་ཅོན་པ་བསམ་མཁན་ཅིག་ཡོང་ང་ནོག་ང་ཏང་ཚང་མ་ཡོང་ང་ནོག་བདེན་པའི་ཡོང་ང་སྐྱབས་ཏེ་རྒས་རྒས་ཚུགས་པ་ང་ཏང་འདུག་གི་ད་མེད། ང་ཏང་སྲོག་པོ་ཁྱེར་ཏེ་ན་ཨེ་ནེ་ག་ལྷུང་རག་གི་ནང་ངི་དེ་ནས་མཆོད་མེ་ཙོགས་ཡིན་ཟེར་མཁན་པོ་དེ་ཡ་སྔན་ལ་གསུངས་ཏེ་ཡོང་ས་ལེ། ཧ་ལེ་ལྷུང་རག་གི་ནང་ང་ཏང་མཆོད་མེ་ཞིག་ཁུར་ཏེ་ཁྱེར་ན་མཆོད་མེ་སོན་ཏེ་ལུས་འདུག་ག་ལུས་ཤ་ལ་མ་དཀགས་པོ་ནོག་དེ་ན་ཙོགས་ལ་ང་ཏིའི་སྲོག་པོའང་ང་ཏིའི་ཚེ་ཡང་ཁྱེར་ཏེ་ན་འོ་ཉི་མ་ཐོ་རས་སྔ་ཏོག་ང་ཏང་ལངས་ཤ་ཡོང་ང་ད་ཡོང་ང་མེད་ཅི་ཞིག་ང་ཏང་ཐེ་ཚོམ། ཧ་ལེ་ཨལ་ཏ་ཕི་ཏོག་དགོང་ཟན་ཟ་ཅེས་པོ་ང་ཏང་ཐོབ་བེ་ད་ཐོབ་བ་མེད་ང་ཏང་ཐེ་ཚོམ། ད་དེ་ཐེ་ཚོམ་ཡིན་མཁན་པོ་ང་ཏང་ཧ་གོ་ཡིན་ཅིག་དང་ཡོང་ནོག་པ། མི་མང་པོ་ཡི་འཆར་གཞི་རིགས་ཏེ་འོ་ང་ཕི་ཏོག་དགོང་ཟན་ལ་ཡོང་ངེ་དེ་ཟེར་མཁན་པོ་ཅིག་དགོང་ཟན་ལ་མ་སླེབས་པ་དེ་བར་པའི་ནང་ང་ཨེ་ནེ་ང་ཏང་གྲོངས་མཁན་མང་པོ་མཐོང་འདུག་ང་ཏང་མཐོང་ཡིན་ཅིག་དང་ཡིན་ནོག་པ། འོ་ལོ་སྟིང་མ་ཟླ་བ་སྟིང་མའི་ནང་ང་ཨི་ཟུག་ཨི་ཟུག་ཅོ་ཅན་ང་ཨི་ཟུག་ཨི་ཟུག་ག་ཆེད་ཟེར་ཏེ་འཆར་གཞི་ཚང་མ་རིགས་ཏེ་པེ་ནེ་ཚང་མ་ཁྲིག་ཚང་མ་ཁྲིག་ཅོས་ཏེ་སྟིང་ན་དེ་ཆ་ས་མེད་མཁན་དེ་བར་པའི་ནང་གྲོངས་ཤ་ཡོང་མཁན་པོ་ང་ཏང་མཐོང་ཡིན་ཅིག་དང་ཡིན་ནོག་ནང་ཁང་པ་བརྩིགས་ཏེ་ད་དེ་ན་ང་ཏང་དེ་ནས་གཉེན་དྲུང་པོ་ཚང་མ་འཛོམས་ཏེ་ང་ཏང་དེ་ན་ཚང་མ་སྐྱིད་པོ་ཅོས་ཏེ་འདུག་ཡིན་བསམ་སྟེ་འཆར་གཞི་རིགས་ཏེ་ནང་ཁང་པ་མ་འགྲུབ་པ་སང་སྔན་ལ་ང་ཏང་མི་གྲོངས་མཁན་པོ་ཁྱེར་ཏེ་ན་ང་ཏང་མཐོང་ཡིན་ཅིག་དང་ཡིན་ནོག་འོ་ད་དེ་ཚང་མ་མཐོང་ཡིན་པོ་ཅིག་དེ་ཚང་མ་ང་ཏང་མི་རྟག་པ་དྲན་སྐུལ་ཡིན་ནོག་མི་རྟག་པ་དྲན་སྐུལ། འོ་ཚེ་མི་རྟག་པ། སྲོག་མི་རྟག་པ། རང་མི་རྟག་པ། གཉེན་དྲུང་པོ་ཚང་མ་མི་རྟག་པ། འོ་ད་བཅོམ་ལྡན་འདས་ཀྱི་གོ་མ་རང་ཡུལ་ཝཱ་ར་ཎ་སི་ལ་འཁོར་ལྔ་སྡེ་བཟང་པོ་གཙོས་པའི་ང་ཏང་ཚང་མ་ལ་ཆོས་སྐོར་གོ་མ་རང་གསུངས་ཙ་ན་གོ་མའི་ཀ་ཅི་གསུངས་ཏེ་འདུག་ཟེར་ན་གོ་མའི་ཀ་མི་རྟག་པ་གསུངས་ཏེ་འདུག་ག་ལེ། ག་བདེན་པ་བཞི་གསུངས་ཏེ་ནོག་བདེན་པ་བཞི་ནང་ཨེ་ནེ་སྡུག་བསྔལ་བདེན་པ་གསུངས་ཏེ་ནོག་སྡུག་བསྔལ་བདེན་པའི་ཁྱད་ཆོས་ཟེར་ན་མི་རྟག་སྡུག་བསྔལ་སྟོང་བདག་མེད་བཞི་གསུངས་པ་སང་ན་གོ་མ་ཁོ་རང་བཅོམ་ལྡན་འདས་ཀྱིས་མི་རྟག་པ་གསུངས་ཏེ་འདུག་ག་ལེ། འོ་ད་ང་ཏང་མི་རྟག་པ་ཧ་མ་གོ་ན་མི་རྟག་པ་མ་དྲན་ན་མི་རྟག་པ་སེམས་ནང་ལ་འཁོར་ཏེ་མེད་ན་འོ་ད་དེ་ནི་དེ་ན་ང་ཏང་སྡིག་པ་མི་དགེ་བ་སྣ་ཚོགས་པ་ཞིག་བསགས་ཅེས་པོ་ཁྱེར་ཏེ་ན་རང་བཞིན་གྱིས་ཆེད་ཀྱག་གལ་ཏེ་ག་མི་ཞིག་ག་མི་རྟག་པའི་སྐོར་པོ་བདེན་པའི་ཧ་གོ་སྟེ་ཡོད་ན་སེམས་གཏིང་ན་ཞེན་ཏེ་ཡོད་ན་འོ་ད་ཁོ་ཚེ་འདི་ལ་ཆགས་ཞེན་ཡོང་བ་མེད་ནོག་ཅ་ལག་དངོས་པོ་ལ་ཆགས་ཞེན་ཡོང་བ་མེད་ནོག་ཅ་ལག་དངོས་པོ་དང་ཚེ་འདི་ལ་ཆགས་ཞེན་མེད་ན་ཚེ་འདིའི་དོན་དག་དང་ཅ་ལག་དངོས་པོའི་དོན་དག་ག་ཁོ་སྡིག་པ་མི་དགེ་བའི་ལས་བསགས་ཅེས་མ་ན་ཁོ་རེ་བ་ཁྱེད་རང་སྲོག་འང་འཇུ་འཇུ་ཟེར་ན་ཁོ་བསགས་མེད་ནོག་ཁྱེད་རང་སྐྱིར་མོ་སྟོང་ཁྲི་འབུམ་ཚུགས་པ་བཏང་ཡིན་ཟེར་ན་ཁོ་བསགས་མེད་ནོག་ཅི་ཟེར་ན་ཁོ་ཏེའོ་ཧ་གོ་སྟེ་ཡོད་ཀྱག་གལ་ཏེ་དེ་སྔོན་ལ་ང་ཏང་མགོ་འཐོམས་ཏེ་འོ་དེ་སྡིག་པ་མི་དགེ་བའི་ལས་སྣ་ཚོགས་བསགས་འདུག་ན་དག་ས་ད་གནས་སྐབས་ཅིག་མདུན་ལ་ང་མཐོང་འདུག་ཡིན་ན་ཡང་རྒྱབ་པོ་ན་རྡོ་བ་སང་ཐུ་བ་ཡོང་ཅེས་ཤིག་ཡོད་མཁན་པོ་ཁྱེར་ཏེ་ན་ཁོའི་སེམས་གཏིང་ལ་ཞེན་ཏེ་ཡོད་ཀྱག་དེ་ཡང་ན་ངས་དཔེ་ཡང་ཡང་བོར་པིན། ག་ཁྱེར་ཏེ་ན་དུག་གི་ཆུ་དུག་ཡིན་མཁན་པོ་ཧ་གོ་མཁན་ནི་མི་ཞིག་ག་ཇུ་ཇུ་དུ་ཁྱེད་རང་འཐུང་ང་ཁྱེད་རང་སྐྱིར་མོ་1000 བཏང་ཡིན་པ་ཟེར་ན་ཁོའི་རྩ་བ་ཉིད་ན་འཐུང་བ་མེད་ནོག་བ། ཨི་མིས་ང་ད་རུང་མགོ་སྐོར་བཏང་འདུག་བསམ་མ་ནོག་ཨི་མིས་ང་དེ་ནས་ང་ག་ཁྱེར་ཏེ་ན་ང་དེ་ནས་ས་ཆ་སི་བསམ་བློ་བཏང་འདུག་ཟེར་ནོག་འོ་དེ་ན་ན་ཙོགས་ལ་ད་ང་ཏང་སང་སྡིག་པ་མི་དགེ་བ་ལས་སྣ་ཚོགས་བསགས་མཁན་པོ་ཅིག་ང་ཏང་རང་ནང་རང་མགོ་སྐོར་བཏང་སྟེ་མདོར་བསྡུ་ན་རང་ག་འདུག་སྟེ་ཡོད་མཁན་ནི་ཤིང་གི་རྩ་བ་སྡོང་པོའི་རྩ་བ་ན་རང་སྟ་རི་བཏང་སྟེ་གཏུབ་མཁན་ནང་ཙོགས་ཟེར་ནོག་འོ་ད་རང་ཤིང་པའི་ཀ་འཛེགས་ཏེ་ཨེ་ནི་ཤིང་གི་རྩ་བ་སྟ་རི་བཏང་ན་ཅི་ནོག་རང་འགྱེལ་ཏེ་ཡོག་ག་བུད་དེ་ཡོང་ཅེས་གཏན་འཁེལ་ཚར་ཏེ་ནོག་འོ་དེ་ན་ན་ཙོགས་ལ་ང་ཏང་སྡིག་པ་མི་དགེ་བ་ཞིག་བསགས་ན་འོ་ད་འོ་དེ་ཀ་ན་ཨེ་ནི་འོ་དེ་ནོག་ཧ་ལེ། ག་སོང་པ་སང་ན་དེ་ནོག་ད་དེ་ཀ་ན་མཉམ་པོ་དེ་རིང་ངས་ཟིག་ཀ་ན་ངས་ཅང་དེ་ནས་ག་ཡང་ཧ་ལེ་ག་སྒྲུང་ཞིག་ཙོགས་ཤིག་ཡང་མེད་ན་ང་ཏང་ལོ་རྒྱུས་ཤིག་ཞུན། ད་སྒྲུང་རང་མེད་ནོག་ཧ་ལེ། ག་ལོ་རྒྱུས་ཟེར་ནོག་ག་སྔར་དེ་ནས་ཚོང་པ་མང་པོ་ཞིག་ཨེ་ནི་ཚོང་ང་ཆ་ཙ་ན་དེ་ན་ཚོང་པ་གཅིག་ཁོ་ཨེ་ནི་ག་ཁྱེར་ཏེ་ན་ སྐྱེ་བ་ན་ཁོའི་ཉམས་ཅོག་ག་ཡང་མེན་ན་ཁོའི་རྣ་བ་ལ་རིན་པོ་ཆེ་རྒྱན་ཆ་ཞིག་ཁོ་དང་པོ་རང་སྐྱེ་ཙ་ན་ག་ཁེ་ཏེ་ན་ཁོ་བ་བཏགས་ཏེ་སྐྱེས་ཀྱག། འོ་དེ་བ་ཅི་ཟེར་ནོག་ཟེར་ན་ག་ཁེ་ཏེ་ན་རིན་པོ་ཆེ་རྒྱན་གསེར་གྱི་ཧ་ལེ་དོང་ཙེ་ཞིག་ཁོའི་རྣ་བ་བཏགས་ཏེ་ཡོད་པ་སང་ན་ཁོའི་དེ་ནི་རྣ་བ་ལ་བཏགས་པའི་འོ་དེ་རིན་པོ་ཆེ་ཁེ་ཏེ་ན་ཅི་ནོག་ཟེར་ན་ག་ང་ཏང་པེ་ནེ་ན་མ་སོང་ན་དངུལ་ན་མ་སོང་ན་ག་བྱེ་བ་བརྒྱ་ཕྲག་མང་པོ་རི་ཆ་སི་འོ་ཟུག་གི་ནོར་བུ་ཞིག་འོ་ཟུག་གི་རིན་པོ་ཆེ་ཞིག་ཁོའི་ཉམས་ཅོག་ག་བཏགས་ཏེ་ཡོད་པ་སང་ན་ཁོའི་མིང་ཁོ་རང་ང་ག་ཁེ་ཏེ་ན་དེད་དཔོན་རྣ་བ་བྱེ་བ་རི་བ་ཟེར་ནོག། སོང་པ་སང་ན་འོ་དེ་དེད་དཔོན་ཡང་མེན་ན་དེད་དཔོན་ཟེར་པོ་ག་རྒྱ་མཚོའི་ནང་ང་ལམ་སྟོན་བཅོས་ཏེ་ཚོང་པ་མང་པོ་ཁྲིད་དེ་འོ་དེ་དེ་ནི་ལམ་སྟོན་ཡང་མེན་ན་འགོ་ཁྲིད་པ་ཙོགས་པོ་ཡོད་པ་སང་ན་ཞག་ཞིག་ན་ཞག་ཞིག་ཁོའང་ཁེ་ཏེ་ན་ད་དེ་ཙ་ན་མི་ཚང་མ་དང་དེ་རིང་ང་ཏང་ཚོང་ང་ཆ་ཁན་ནང་ཙོགས་ལ་ཁོང་དེ་ཙ་ན་སི་མི་ཚང་མ་ཁེ་ཏེ་ན་རྒྱ་མཚོའི་ནང་ང་ང་ཏང་ཀིས་ཏི་གྲུ་གཟིངས་ཁོ་ཁྲིད་དེ་ག་མུ་ཏིག་ག་བྱུ་རུ་གཡུ་གསེར་དངུལ་ཅི་དང་ལེན་ན་ལ་འོ་ཟུག་ཆེད་པ་སང་ན་དེ་ནི་ཁོང་ཚང་མ་ག་གྲུ་གཟིངས་ཡིན་ནའང་ག་ཚོང་ང་སོང་པ་སང་ན་སོང་སྟེ་སྟིང་མ་ན་ད་ཞག་ཞིག་ན་ཞག་ཞིག་མཚོའི་འགྲམ་ཅིག་ག་ཁོང་ཚང་མ་ངལ་གསོ་བརྒྱབ་སྟེ་འདུག་སྟེ་ཡོད་པ་སང་ན་ཡ་ཏོ་ཚོང་པ་ཚང་མ་སོང་ཚར་ཏེ་མེད་ཀྱག། ཁོ་རང་གཅིག་པོ་དེ་ནང་ལུས་ཏེ་ཡོད་ཀྱག་ད། ལུས་དེ་ཀ་ངལ་གསོ་སྟེ་གཉིད་ལ་སོང་པ་སང་ན་ཡང་ཡ་ཏོ་ཚང་མ་རང་རང་དེ་ནས་ག་ཁེ་ཏེ་ན་ཅ་ལག་དངོས་པོ་ཚང་མ་ཁུར་ཏེ་དེ་ན་ཙོགས་ལ་རང་ད་དེ་ན་ཅི་ཞིག་ཅི་ཞོག་ད་ལམ་སྟོན་མཛད་ཁན་ཡང་མེན་ན་ང་ཏང་དེ་ཙ་ན་ཁེ་ཏེ་ན་ལམ་རྒྱུས་མེད་ཚ་ལེ་བན་པོ་ཅིག་རྫི་ཡོད་ཁན་ནི་སེམས་ཅན་རེ་རེ་ཁྲིད་དེ་ཁྱེར་ཀྱག། ཁོ་རྫི་སྣུམས་ཏེ་ག་ལམ་པོ་ག་ན་ཡིན་ག་ལམ་པོ་གང་བོ་ཞིག་ཡིན་བར་བར་ལ་ཁོ་མཚོའི་ནང་ཆ་གོས་ཟེར་ཀྱག། མཚོའི་ནང་སླེབས་ཏེ་སྟིང་ན་ལམ་ཟུམ་སྟེ་ཆ་གོས་ཟེར་ཀྱག། ག་ན་ནོར་བུ་ཁྱོང་ཡོད། ག་ན་གསེར་ཁྱོང་ཡོད། ག་ན་དངུལ་ཁྱོང་ཡོད། ག་ན་བྱུ་རུ་བིང་ཡོད། ག་ན་དེ་ནས་གཡུ་བིང་ཡོད། ག་ན་མུ་ཏིག་བིང་ཡོད། འོ་དེ་ཚང་མར་རྒྱུས་ཡོད་པ་སང་ན་ད་རྒྱ་མཚོའི་འགྲམ་པའི་ཀ་ཨ་ངོ་སི་འགྲམ་པའི་ཀ་སླེབས་ཏེ་ག་ཀིས་ཏི་ནང་བིངས་ཏེ་ད་འགྲུལ་ཏེ་ཆ་ཆ་ཡོད་པ་སང་ན་ངལ་ཏེ་ཡོད་པ་སང་ན་དེ་ཀ་ངལ་གསོ་བརྒྱབ་སྟེ་ལུགས་པ་སང་ན། ཁོ་གཉིད་ལ་སོང་ཀྱག། ཡང་ཚོང་པ་ཚང་མ་ཁེ་ཏེ་ན་རང་རང་ངི་ག་ཏུ་རོ་ངུན་ཁྲིད་དེ་འོ་དེ་ནས་ག་དེ་རྫི་སྣུམ་ཁན་ནི་བོང་བུ་ཟེར་ར་ཙོགས་ཁྱི་ཟེར་ར་ཙོགས་འོ་དེ་ངུན་ཁྲིད་དེ་སོང་ཚར་པ་སང་ན་ཁོ་ལུས་ཀྱག་དེ་ཀ། གཉིད་ཚ་དན་པོ་ཅིག་ཚོང་པ་ཡང་ཚང་མ་ལོག་སྟེ་སོང་སྟེ་མེད་པ་སང་ན་ད་ཁོ་དེ་བར་བའི་ན་གཉིད་ཚ་དན་པོ་ཅིག་ཁོའང་ཆ་ཡན་པོ་ཅིག་དེ་བར་བའི་ན་ད་རྒྱ་མཚོའི་འགྲམ་མ་པད་མ་མང་པོ་ཡོད་པ་སང་ན་རླུང་རག་ཡོངས་ཏེ་ནང་མ་ན་བོང་བུ་ལའང་རླུང་རག་གིས་ཡམ་དོ་ན་ད་ང་ཏང་ཐལ་བ་ཡོག་ས་ཡོག་ཅི་དང་སོང་པ་སང་ན་བོང་བུའང་ནགས་སོང་སྟེ་བོང་བུའི་རྫི་བོ་ཁེ་ཏེ་ན་མེད་ཁན་སོང་ཀྱག། ག་བོང་བུའི་རྫི་མེད་ཁན་ག་ཟུག་གི་སོང་ཀྱག་ཟེར་ན་རླུང་རག་ཡོངས་ག་དེ་རྡོ་ཅི་དང་ཕོག་པ་སང་ན་བོང་བུའི་རྫི་སྟོར་སོང་ཀྱག། ད་རྫི་སྟོར་རན་པོ་ཅིག་རྫི་མེད་ན་ཅི་ཆ་ནོག། ཁོ་ལམ་སྟོན་ཁན་བོ་སུ་ནོག་ཟེར་ན་བོང་བུ་ནོག། བོང་བུ་རྫི་སྣུམ་ཏེ་ཆེད་པ་སང་ན་ལམ་མི་ན་ཁྲིད་དེ་ཁྱེར་ཡོད་པ་སང་ན་ད་བོང་བུའང་ལམ་སྟོར་ཀྱག། ད་ག་ཁེ་ཏེ་ན་ཁོའི་རྫི་མེད་ཁན་སོང་པ་སང་ན། སོང་པ་སང་ན་ད་ཁོང་ཚང་ཀ་ཁོ་རང་གཡོག་པོ་ཚང་མ་ནང་ཁོ་རང་བོང་བུ་ནང་དག་ས་ཚོང་པ་དེ་ནས་ག་ཁེ་ཏེ་ན་དེད་དཔོན་དེ་ནས་རྣ་བ་བྱེ་བ་རི་བ་ཟེར་ཁན་བོ་ན་ཁོང་ཚང་མ་དེ་ན་སོང་པ་སང་ན་ཁོང་ཚང་ཀ་ལམ་སྟོར་ཏེ་ལམ་མེན་ཅིག་གི་ནང་སླེབས་ཀྱག། ཧ་ལེ་ལམ་མ་ཐོབ་པ་ལམ་མེན་ཅིག་གི་ནང་འཁྱམས་ཏེ་སོང་པ་སང་ན་ག་ལམ་ཅིག་གི་ནང་ཁོང་འོ་དེ་ཆ་སེ་ལམ་པའི་ནང་ཁེ་ཏེ་ན་ལྷ་ཡི་ཕོ་བྲང་ཙོགས་སེ་ཀ་གཞལ་མེད་ཁང་ཅིག་གི་ནང་ག་ཁེ་ཏེ་ན་ཧ་ལེ་དེ་ན་མི་ཞིག་དེ་ནང་ལ་དེ་ནས་ལྷ་ཡི་བུ་མོ་ཙོགས་སེ་དེ་ནས་བུ་མོ་བཞིས་འོ་དེ་མི་ལ་དེ་ནས་ག་ཡ་ཤ་བྱོན་ཅིག་དེ་ནས་ག་ཁོ་ཨ་ད་ཟས་གོས་འོ་དེ་ཚང་མ་བཏང་ཅིག་ད་པད་གཡོག་པོ་ཙོགས་ཡང་མེན་ན་ཁོ་རང་བཙུན་མོ་ཙོགས་འོ་ཟུག་གི་ད་ཀ་སྐོར་ཏེ་ཁོང་ཚང་མར་དགའ་ཞིང་སྤྲོ་ཞིང་དུ་དེ་ནང་ལོངས་སྤྱོད་དེན་ཅིག་ལྷ་ཡི་ད་ག་མེ་ཏོག་དང་མཆོད་པའི་རྫས་སྣ་ཚོགས་ཕུལ་ཡིན་ཅིག་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དེན་ཅིག་ཡོད་པ་སང་ན། སོང་པ་སང་ན་ད་འོ་དེ་ན་སླེབས་པ་པོ་ཅིག་བདེ་སྐྱིད་ལ་མྱོང་བྱེད་པ་སང་ན་ག་དག་ས་གི་དེ་ནས་ག་འོ་དེ་དེ་ནས་ག་དག་ས་དེད་དཔོན་རྣ་བ་བྱེ་བ་རི་བ་ཟེར་ཁན་ནང་ཁོང་ཚང་མ་འོ་དེ་ན་ཁོང་ང་མཐོང་པ་སང་ན་ད་དེ་ནས་ཁོང་དག་ས་སླེབས་ཙ་ན་ཕི་ཏོག་མཚན་ལ་ཡིན་ཀྱག། མཚན་ལ་ཡིན་པ་སང་ན་ད་མཚན་ལ་ལྷ་ཡི་བུ་མོ་ཙོགས་སེ་དེ་ནས་བུ་མོ་བཞིས་དག་ས་མི་ལ་ཁེ་ཏེ་ན་འོ་ད་ག་དེ་མཉམ་པོ་ཚང་མ་ལོངས་སྤྱོད་དེན་ཅིག་ཡོད་པ་སང་ན་ད་ཉི་མ་སྔ་ཏོག་ཉི་མ་ཤར་རིན་ཤར་རིན་ཤར་རིན་ཅིག་ན་ཁོའི་དག་ས་འདུག་སའི་ལྷ་ཡི་གཞལ་མེད་ཁང་ཙོགས་སེ་ཕོ་བྲང་པོ་ཁེ་ཏེ་ན་ལྕགས་ལ་གྱུར་ཏེ་ག་ཀུ་ལེ་ཀུ་ལེ་ཡ་མདོག་འགྱུར་རིན་ཅིག་མེ་འབར་རིན་ཅིག་ལྕགས་ཀྱི་ཁང་པ་ལ་མེ་འབར་རིན་ཅིག་ག་འོ་དེ་མེ་འབར་བའི་ཁང་པའི་ནང་དུ་ད་ཅི་སི་དེ་ནས་ག་བུ་མོ་བཞི་ཀ་ཁེ་ཏེ་ན་ཁྱི་པ་ཧ་ཅང་འཇིགས་སུ་རུང་བ། འོ་དེ་ནས་སོ་རྣོན་པོ་ཅན་ནི་ཁྱི་ལ་གྱུར་ཏེ་ག་ཁོ་རང་ད་ཅི་སི་དེ་མི་ཁེ་ཏེ་ན་ལྕགས་ཀྱི་ཁང་པ་མེ་འབར་བའི་སྟེང་དུ་གཟུགས་པོ་ལ་མེ་འབར་རིན་ཅིག་དེ་ལ་དག་ས་ཁྱི་བཞི་ཀ་ཁེ་ཏེ་ན་ཁོའི་གཟུགས་པོའི་ཤ་ལ་ཁ་སྦུག་ག་བོར་ཏེ་སྟོབས་ཤ་བཏང་ཅིག་ཟན་ཅིག་འོ་ཁམ་བུ་རེ་རེ་ནང་རེ་རེ་ཁོའི་ཤ་བཅད་དེ་ཟེར་ཀྱག། ཡང་ཉི་མ་ནུབ་སྟེ་ཕི་ཏོག་ཆེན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 ་ཅིག་ན་ཨེ་ནི་དེ་ཡང་ཁང་པའི་མེ་ཚང་མ་ཞི་སྟེ་ཀུ་ལེ་ཀུ་ལེ་ཡང་ཨེ་ནི་ག་ལྕགས་ལ་གྱུར། ལྕགས་དེ་ནི་ག་ཉི་མ་ཁྱེར་ཏེ་ན་ཁང་པ་སྒོམ་དོ་ལ་མེ་འབར་རིན་ཅིག་འོ་དེ་ན་དག་ས་ཁྱི་ཞིག་ག་ཁོ་རང་ཤ་ན་བཅད་དེ་ཅིག་ཟེན་ཅིག་ད་ཡང་ཕི་ཏོག་ཆེན་ཆེན་ཅིག་ན་ཡང་ད་ཅི་མདང་ནང་ཙོགས་ལ་ཡང་ཁང་པ་བདེ་མོ་གྱུར་ཏེ་ཡང་ང་ཏང་ཁ་ལྷ་ཡི་གཞལ་མེད་ཁང་ཙོགས་སེ་ཁང་པ་རེ་རེ་གྱུར་རིན་ཅིག་ཨེ་ནི་དེ་ཁྱི་ཞིག་གང་ཨེ་ནི་ག་ལྷ་ཡི་བུ་མོ་ཙོགས་ལ་བུ་མོ་གྱུར་ཏེ་ཡང་ཁོ་ལ་ཡང་རྒྱལ་ལ་ཆོད་ཀྱག་སོང་པ་སང་ན་དག་ས་དེད་དཔོན་ཨེ་ནི་རྣ་བ་ལྕེ་བ་རི་བ་ཟེར་མཁན་གཙོས་པའི་ཁོང་འཁོར་ཚང་མ་ན་འོ་དེ་ཚང་མ་སྐྱེས་པ་སང་ན་པ་ཐ་ལས་ཀྱག་ད་འོ་ཡ་མཚན་ཉི་མཚན་ལ་ནི་ཨི་ཙམ་ཁོ་སྐྱིད་པོ་འདུག་ཉི་མ་ནི་ཨི་ཙམ་ཁོ་སྡུག་བསྔལ་འདུག་ད་དུས་ལོ་ཙམ་ཞིག་འདུག་ཡོད་པས་ནས། འོ་ད་ཉི་མ་རེ་རེ་ནང་རེ་རེ་མཚན་ནང་ཉི་མའི་བར་པའི་ནང་འོ་ཟུག་རེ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 ་ཨེ་ནི་ཁོང་གྱུར་རིན་ཆད་པ་སང་ན་ད་ཨེ་ནི་ག་ཟུག་ཞིག་ཡིན་པས་ནས་ཟེར་ན་པོ་ཅིག་ཨེ་ནི་ད་ཉི་མ་ནུབ་པ་སྟིང་ན་ཨེ་ནི་ཡང་སྔར་བཞིན་དུ་ཡང་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་ཅེས། ཡང་ཉི་མ་ཤར་རན་ཅིག་ཏུ་ཡང་དེ་ནི་འོ་དེ་དམྱལ་བ་ཙོགས་མདོར་བསྡུ་ན་ཉི་ཚེ་བའི་དང་ཉེ་འཁོར་བའི་དམྱལ་བ་ཡིན་པ་སང་ན་འོ་ཟུག་གི་སྡུག་བསྔལ་དཔག་ཏུ་མེད་པ་མྱོང་ཡོད་པ་སང་ན་ཨེ་ནི་སོང་པ་སང་ན་ད་དེར་རྒྱུ་ཅི་ཞིག་ཡིན་པས་ནས་ཟེར་ན་པོ་ཅིག་ཨེ་ནི་ཁོང་ང་འོ་དེ་དྲིས་པ་སང་ན་ཁྱེད་རང་ཨི་ཙམ་སྐྱེ་ཅེས་ཉི་མ་ཨི་ཙམ་སྐྱིད་སྡུག་བསྔལ་མྱོང་དགོས་ཤེས། མཚན་ལ་ཨི་ཙམ་བདེ་སྐྱིད་ཕུན་སུམ་ཚོགས་པ་ཡོང་དགོས་ཤེས་པོ་ཅི་ནོག་ཟེར་ན་པོ་ཅིག་ཨེ་ནི་ཁོང་དག་ས་མི་ག་ཁྱེར་ཏེ་ན་སྡུག་བསྔལ་མྱོང་མཁན་ནི་དག་ས་མི་ཁྱེར་ཏེ་ན་སྔར་དེ་ནི་ཁོང་ཤན་པར་གྱུར་སྐབས་ཨེ་ནི་འཕགས་པ་ཀ་ཏྱ་ཡ་ནས། ཧ་ལས་འཕགས་པ་ཀ་ཏྱ་ཡ་ནས་ཁོང་ང་བཀའ་གནང་སྐྱ་ཁྱེད་རང་ཨི་ཟུག་དེ་ནི་ཤན་པའི་ལས་མ་ཅོས། ཁྱེད་རང་དུད་འགྲོ་ཅི་དང་མང་པོ་མ་བསད། ཁྱེད་རང་དེ་ཀ་ན་སྡིག་པའི་ལས་སྣ་ཚོགས་བསགས་ས་ནོག་སོང་པ་སང་ན་ཨི་ཟུག་ཅོ་ན་ཁྱེད་རང་སྐྱེ་བ་སྟིང་མ་ནས་ནི་དམྱལ་བའི་ནང་སྐྱེ་བ་ནོག་ཡི་དྭགས་ཀྱི་ནང་སྐྱེ་བ་ནོག་ཧེ་ཟེར་ཅིག་ལམ་སྟོན་བཀའ་སློབ་སལ་པ་སང་ན་ཁོས་ཁྱེར་ཏེ་ན་ཨེ་ནི་མཚན་ལ་ཨེ་ནི་ད་བདེན་པ་འཕགས་པ་ཀ་ཏྱ་ཡ་ནས་བཀའ་སལ་མཁན་ནང་བཞིན་ཅིག་ཨེ་ནི་སྲོག་གཅོད་སྤངས་ཏེ་ཨེ་ནི་བདེན་པ་འཕགས་པ་ཀ་ཏྱ་ཡ་ནས་བཀའ་ནང་བཞིན་ཅིག་ཨེ་ནི་ཁོས་སྡོམ་པ་ཚུལ་བཞིན་དུ་སྲུངས་ཏེ་ཁོང་བཀའ་བརྩིས་ཏེ་འདུག་པ་སང་ན་འོ་སྡོམ་པ་བླངས་ཏེ་ཨེ་ནི་ཡིན་ན་ཡང་ཁོ་ད་བཟོད་མ་ཡིན་ཀྱག་ག་ཁྱེར་ཏེ་ན་ང་ཨེ་ནི་མ་ན་དུས་འདི་ན་ཟུག་གི་ག་ཞབས་བཙོང་བཏང་ཅེས་སི་ར་མ་དོ་བ་ལང་དུད་འགྲོ་ཚང་མ་བསད་དེ་དེ་ཚང་མ་ཅོ་ན་ངས་ངའི་ཕྲུ་གུ་ཚང་མ་ག་ཟུག་གི་སྐྱོང་ང་རོག་ང་རང་དེ་ནི་ཨི་ཟུག་ཤ་ཞིམ་པོ་ལ་ལོངས་སྤྱོད་ཅེས་སི་གོ་སྐབས་ཚང་མ་མེད་མཁན་ཆ་ཆ་ནོག་སོང་པ་སང་ན་ངས་དེ་ནི་ངའི་ཡམ་དོན་ལ་ཡོད་མཁན་ནི་མི་ཚང་མ་ལ་ཕན་ཐོགས་ཅོ་ཅེས་ན་དེ་ཚང་མ་མེད་མཁན་ཆ་ཆ་ནོག་སོང་པ་སང་ན་འཕགས་པ་ཀ་ཏྱ་ཡ་ནས་ཨི་ན་ཟུག་གི་བཀའ་སྩལ་ཅེས་པོ་ད་ཨིན་ན་ང་མཚན་ལ་སྲུང་ཡིན། ཨིན་ནའང་ད་མཚན་ཉིན་གཉིས་ཀ་ད་ང་སྲུང་ཉན་ཆ་མི་ནོག་ཨིན་ན་ཉི་མ་ངས་ཨེ་ནི་ཤན་པ་ཅོས་ཏེ་ཞབས་བཙོང་བཏང་ཡིན། མཚན་ལ་ངས་འོ་དེ་ནི་བདེན་པ་འཕགས་པ་ཀ་ཏྱ་ཡ་ནས་བཀའ་ནང་བཞིན་ཅིག་ཨེ་ནི་ང་སྡོམ་པ་སྲུང་ཡིན་ཟེར་ཏེ་ཨེ་ནི་ཁོང་ཁས་ལེན་ཅོས་ཏེ་སོང་པ་སང་ན་ཉི་མ་ཁོ་སྲུང་མ་ཡིན་ཀྱག་ད། སོང་པ་སང་ན་ད་ཉི་མ་ཁོ་སྲུང་མ་ཡིན་ནི་རྣམ་སྨིན་པོས་འོ་ད་ཉི་མ་ལ་ཨེ་ནི་ཁོ་རང་ཡང་དེ་ན་ཁང་པའི་ནང་ཁང་པ་ལྕགས་ལ་གྱུར་ཏེ་ལྕགས་མེ་འབར་བའི་ནང་གྱུར་ཏེ་ཨེ་ནི་ད་ཅི་སི་དེ་ནི་ཁོ་འཁོར་ལ་མཉམ་པོ་ཡོད་མཁན་ནི་དེ་བུ་མོ་ཚང་ཀ་ཁྱི་ཡེ་གྱུར་ཏེ་ཁོ་རང་ཨེ་ཤ་ཨེ་ནི་དེ་ཁྱི་ཚང་ཀ་ཟན་ཅིག་ཨེ་ནི་ཁམ་བུ་བཅད་དིན་བཅད་དིན་ཅིག་རྐང་ལག་ཡན་ལག་ཐམས་ཅད་ན་ཟན་ཅིག་འདུག་ཅེས། ཨེ་ནི་མཚན་མོ་ཁྱེར་ཏེ་ན་ཨེ་ནི་ག་དག་ས་ཁྱི་ཞིག་ག་ཉི་མའི་ཁྱི་ཞིག་ག་ཁྱེར་ཏེ་ན་ཡང་ལྷ་ཡི་བུ་མོ་ཙོགས་སེ་བུ་མོ་གཟུགས་པོ་མཛེས་ཤིང་ཡིད་དུ་འོང་བ་ཡོངས་ཏེ་ཁོ་རང་ཡ་ཏོ་ཅོ་ཅེས། ཁོ་ཨ་དེ་ནི་བདེ་སྐྱིད་ལོངས་སྤྱོད་ཕུན་སུམ་ཚོགས་པ་ལ་རོགས་ཅོས་ཏེ་འོ་ཟུག་ཆད་པ་སང་ན་འོ་དོ་ད་ག་ཁྱེར་ཏེ་ན་ཉི་མ་སྡོམ་པ་མ་སྲུངས་པའི་རྣམ་སྨིན་པོས་འོ་སྡུག་བསྔལ་འོ་ཟུག་ཞིག་མྱོང་སྟེ་ནོག་མཚན་ལ་ཨེ་ནི་སྡོམ་པ་སྲུངས་པའི་དགེ་བ་འོ་ཁྱེར་ཏེ་ན་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་ཅེས་སི་གོ་སྐབས་ཡོངས་ཏེ་ཡིན་ནོག་ཟེར་ཏེ་གསུངས་ཏེ་ནོག་པ། ད་དེ་འོ་ཁྱེར་ཏེ་ན་ང་དང་ཕྱག་དཔེ་ངོ་ནི་ནང་གསུངས་ཏེ་འདུག་ཨ་ལེ། འོ་གསུངས་ཏེ་ཡོད་པ་སང་ན་ངས་ངེད་ཅག་འོ་དོ་ཞུས་ཏེ་སོང་པ་སང་ན་ང་དང་ཚང་མ་ཡང་འོ་ད་ནམ་ཞིག་ང་དང་བསྙེན་གནས་སྨྱུང་གནས་བཟུང་མ་འགྲོ་རང་སྡོམ་པ་དང་ཁས་ལེན་ཞུས་ཏེ་འོ་དེ་ཚང་མ་བདེ་མོ་ཅོས་ཏེ་སྲུང་དགོས་ཤེས་པའང་ཁག་ཅན་ནོག་ཡིན་ནའང་དག་ས་གྲུབ་འབྲས་པོ་ཁྱེར་ཏེ་ན་འབྲས་བུ་ཁྱེར་ཏེ་ན་དག་ས་ནང་ན་དག་ས་རང་ང་དང་མཐོང་ཉན་ཅེས་མེད་ཀྱག་ཡིན་ནའང་དོ་དད་པ་ཅོས་ཏེ་ཡིད་ཆེས་ཅོས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ངོ་ནས་གསུངས་པོ་ལ་འཁྲུལ་པ་མེད་ཀྱག་བསླུ་བ་མེད་ཀྱག་བདེན་པ་ཡིན་ནོག་བསམ་སྟེ་རང་ད་འོ་ན་ཆོས་སྦྱངས་ཏེ་སྟིང་ན་འོ་ད་དེ་ངོ་ལ་དད་པ་ནང་ཡིད་ཆེས་འཕེལ་ཅེས་པོ་ཁྱེར་ཏེ་ན་ཆོས་སྦྱང་ཅེས་སི་དགོས་པ་རྒྱུ་མཚན་པོ་ནོག་ང་དང་ཆོས་ཤེས་ཏེ་ཅོས་ཟེར་རན་པོ་ཅིག་འོ་ད་བདེན་པ་བདེན་པའི་དད་པ་འུན་ཁྱེར་ཏེ་ན་གཡོ་བ་མེད་པ། འོ་དད་པ་འུན་ཁྱེར་ཏེ་ན་འགྱུར་བ་མེད་པ་བརྟན་པོ་ཅོས་ཏེ་ལུས་ཤེས། ང་དང་མང་པོ་ཅིག་དེ་རིང་དད་པ་སྐྱེས་ན་ཐོ་རས་བརྗེད་ཆེད་ཀྱག་འོ་དང་ང་དང་ཡིད་ཆེས་སྐྱེས་ན་ཐོ་རས་བརྗེད་ཆེད་ཀྱག་འོ་ད་ཅི་ནོག་ཟེར་ན་སྡིག་པ་མི་དགེ་བའི་བག་ཆགས་ངན་པ་མང་པོ་ཡོད་མཁན་པོ་བཞག་སྟེ་ཨེ་ནི་ང་དང་དེ་སྡིག་པ་སྐྱེས་ཏེ་ན་ང་དང་བཟང་པོའི་ཕྱོགས་སུ་བསམ་བློ་དད་པ་དང་ཡིད་ཆེས་ཕྱོགས་སུ་དགེ་བའི་བསམ་བློ་འུན་ཁྱེར་ཏེ་ན་བརྗེད་བཅུག་བཏང་ཅེས། འོ་གསུངས་པ་སང་ན་འོ་ད་ང་དང་ཡང་ཡང་ཧ་ལས་དེ་ནི་ག་ཁྱེར་ཏེ་ན་ང་དང་རྟེན་སྐུ་གསུང་ཐུགས་རྟེན་ཚང་མ་ཡང་ཡང་མཇལ་ཅེས། འོ་བདེན་པ་སངས་རྒྱས་དང་ཡི་བྱང་ཆུབ་སེམས་དཔའི་ཨེ་ནི་ག་མདུན་གང་བོ་ཞིག་ག་སླེབས་ན་གསོལ་བ་སྨོན་ལམ་ཡང་ཡང་བཏབ་ཅེས། འོ་རང་ཡི་ཁ་འདོན་དགེ་སྦྱོར་ག་ཟུག་ཞིག་ང་དང་དེ་ནི་ག་ཁས་བླངས་དམ་བཅའ་མཛད་དེ་ཡོད་ན་འོ་དེ་ཚང་མ་ཆག་མ་བཅུག་པར་བདེ་མོ་བཅོས་ཏེ་སྐྱོར་ཅེས། འོ་ད་མཉམ་པོ་མཉམ་པོ་ཨེ་ནི་ཆོས་སི་སློབ་སྦྱོང་པོའང་ཨེ་ནི་ང་ཏང་མཉམ་པོ་མཉམ་པོ་མཛད་ཅེས། དཔེར་ན་དེ་རིང་ངེ་ཞང་ཨེ་ནི་མདང་ནང་དེ་ཡག་ང་ཏང་ཟླ་བ་ཁ་ཅིག་གི་སྔ་ན་ཕར་ལ་བཤེས་སྤྲིང་ཁྲིད་ཅེས་པོའང་ཁེ་ཏེ་ན་ང་ཏང་དགོས་པ་རྒྱུ་མཚན་ཅི་ནོག་ཟེར་ན། ཁ་འདོན་དགེ་སྦྱོར་མ་ཅོ་ད་སློབ་སྦྱོང་ཅོ་དགོས་ཏེ་ནོག་ཟེར་ཏེ་རྩ་བ་ཉིད་ནས་མ་ནོག། འོ་མི་དགེ་བཅུ་སྤོང་གི་ཚུལ་ཁྲིམས་མ་སྲུང་ད་ང་ཏང་བཤེས་སྤྲིང་སྦྱང་ཅེས་པོ་ཁག་ཆེན་མོ་ནོག་ཟེར་ཏེ་རྩ་བ་ཉིད་ནས་ཞུས་ཏེ་མ་ནོག། འོ་སྡིག་པ་ག་ཁེ་ཏེ་ན་དཀར་པོ་དགེ་བ་བཅུ་ལ་ཉམས་སུ་བླང་ཅེས་ནག་པོ་མི་དགེ་བ་བཅུ་སྤང་བླང་ཚུལ་བཞིན་དུ་འཇུག་གིན་འཇུག་གིན་ཅིག། འོ་ཁ་འདོན་དགེ་སྦྱོར་པོའང་བདེ་མོ་ཅོས་ཏེ་ཆག་མ་བཅུག་ག་ཡར་རྒྱས་ཁྱོང་ཅེས། འོ་དེ་ནས་ག་དེ་འུན་ཅོན་ཅོན་ཅིག་རང་ཡང་དེ་ནས་ཉི་མ་རེ་རེ་ཆོས་ཀྱི་སློབ་སྦྱོང་པོའང་ཁེ་ཏེ་ན་ཆག་མ་བཅུག་ག་བདེ་མོ་ཅོས་ཏེ་སྦྱང་ན། འོ་ད་དེ་ནས་ང་ཏང་ཁེ་ཏེ་ན་ག་ཞིང་ཡི་ཀ་སོན་གཅིག་པོ་ཡོད་དེ་སྟོན་ཐོག་སྨིན་ན་མི་ནུག། ཞིང་གཅིག་པོ་ཡོད་དེའང་སྟོན་ཐོག་སྨིན་ན་མི་ནུག། ཆུ་ལུད་དྲོད་གཤེར་གཅིག་པོ་ཡོད་དེའང་སྟོན་ཐོག་སྨིན་ན་མི་ནུག་བ་ལེ། ག་སྟོན་ཐོག་སྨིན་ན་ལ་ཞིང་པོའང་ལགས་མོ་ཞིག་དགོས་འདུག། ཞིང་པོའང་སྦོལ་མོ་ཞིག་དགོས་འདུག། ཞིང་པོའང་གཙང་མ་ཞིག་དགོས་འདུག། མཉམ་པོ་མཉམ་པོ་སོན་པོའང་སྤུས་དག་ཅིག་དགོས་འདུག། དེ་ཀ་སྣན་མ་ཨེ་ནི་ལུད་ནང་ཆུ་ནང་དྲོད་ཚང་མ་མཉམ་པོ་འཛོམས་ན་ཞིང་པོ་མ་བདེ་མོ་སྐྱེ་རུ་བ་ལེ། འོ་དེ་ན་ནང་ཙོགས་ལ་ང་ཏང་ཆོས་སྦྱང་ཅེས་པོའང་བདེ་མོ་ཅོས་ཏེ་སྦྱང་ཅེས། ཁ་འདོན་དགེ་སྦྱོར་པོའང་བདེ་མོ་ཅོས་ཏེ་མཛད་ཅེས། འོ་རང་ཡམ་དོན་ན་ཡོད་ཀ་ནས་མི་ངུན་ན་མཐུན་པོ་དང་ཨེ་ནི་དགའ་མོ་དང་བདེ་མོ་ཅོས་ཏེ་འདུག་ཅེས། ཁ་ངན་ཚིག་ངན་ལུས་ངག་ཡིད་གསུམ་པོ་ཁེ་ཏེ་ན་འོ་ནག་པོ་མི་དགེ་བའི་ཕྱོགས་ལ་མ་བཀོལ་ལ། འོ་དེ་ཚང་མ་བདེ་མོ་ཅོན་ཅིག་ཨེ་ནི་ག་བདེན་པ་ང་ཏང་ཨེ་ནི་དགེ་སྡིག་ཨེ་ནི་ག་སྤང་བླང་ལ་ཚུལ་བཞིན་དུ་འཇུག་ན་འོ་ད་མི་ཚེ་དོན་དང་ལྡན་པ་དེ་ནས་ཀ་ན་འགྱུར་ར་ནོག། འོ་དལ་འབྱོར་གྱི་ལུས་རྟེན་བཟང་པོ་ཐོབ་ན་ཐོབ་གོ་ཆོད་པའང་དེ་ནས་ཀ་ན་འདུག་འགྱུར་ར་ནོག། ཚེ་འདི་དང་ཚེ་ཕྱི་མ་ཚང་མ་རང་གཞན་ཀུན་ལ་ཕན་ཐོགས་ཡོང་ཅེས་ཟེར་རྒྱུ་ཡང་དེ་ནས་ཀ་ན་འགྱུར་ར་ནོག། སོང་པ་སང་ན་ད་དེ་རིང་འདི་ཀ་ཚང་བོ་རིན་ཨེ་ནི་ཚང་མ་ལ་ཐུགས་རྗེ་ཆེ།